ཅི་ཏང་ད་ཁྱི་རི་ཡ་ཅི་ཏང་དཀོན་མཆོག་དགེ་འདུན་ཀུན་ལ་ཅི་ཕོ་ལེ་མོལ་ལ་ནོ་རྒྱག་མ་ནོག་ཟེར་དེ་ཟུག་མི་མང་པོ་འདུག་བ་དང་དེ་ར། འོ་ད་དེ་ཟུག་ཟེར་མཁན་ཡོད་ན་ཡང་མོལ་ཏོ་མི་བདེ་བ་ཆེ་བ། ད་ཕྱག་ཕུལ་ལ་ད་ཆེན་ད་བསམ་མ་རག་པ་ད་ཡང་ཁོས་ཅིག་ཟེར་མི་བཏང་ཧེ། ཁོས་ཅིག་ཟེར་མི་བཏང་བསམ་སྟེ་ཡང་ཆག་སྒོ་མ་ཆོད་མཁན་མང་པོ་ཡོད་ཀྱག་པ། སོང་། དགེ་བའི་ཆོས་ཉིད་འགྲོ་རག་ད་སོང་། དགེ་བའི་ཆོས་ཆ་ན་ག་དོ་ཡང་ཁ་སྐྱེས་མི་བཏང་ཨ་བའི་ཁ་སྐྱེས་མི་བཏང་ཧེ། ཨ་མའི་ཁ་སྐྱེས་མི་བཏང་ཨ་ཅེའི་ཁ་སྐྱེས་མི་བཏང་ཨ་ཅོའི་ཁ་སྐྱེས་མི་བཏང་ཟེར་རེ་ཡང་དེ་ཟུག་ཡ་ཆ་མི་དགོས་ཡོད་ན་མི་བདེ་བ་ཆོས་ཏེ་དགེ་བ་ན་མ་འགྲུབ་མཁན་ཡོད་པ། འོ་དེ་ཟུག་ཞིག་ཡིན་ན་ཡང་འོ་དེ་ཚང་མ་ལ་ཡང་ད་སེམས་བཟང་པོ་རྒྱུད་ལ་སྐྱེ་བར་ཤོག། མི་བདེ་བ་བྱེད་པ་དང་བརྡེག་པ་དང་། མཚོན་གྱིས་བརྡེག་པ་དང་བསམ་པ་ཉེས་རྡུང་བཏང་བ་དང་གྲི་ཞིག་བཙུགས་མཁན་ཞིག་ཡིན་ན་ཡང་རྣམ་པ་ཐམས་ཅད་དུ་གསོད་པའི་དེ་དག་ཐམས་ཅད་ལ་བྱང་ཆུབ་ཀྱི་བདེ་བ་ཐོབ་པར་གྱུར་ཅིག། ད་དེ་རིང་ཡིན་ན་སྐྱོ་ཚ་ང་བཙོག་པོ་ཟེར་མཁན་ངན་པ་ཟེར་མཁན་རྡུང་རྒྱབ་བཏང་མཁན་བཀྲ་མི་ཤིས་པ་ཅི་ཞིག་ཟེར་མཁན་ཡིན་ན་ཡང་དེ་ཚང་མ་ལ་ཡ་འོ་ད་བདེ་བ་དམ་པ་ཐོབ་པར་གྱུར་ཅིག། དེ་ཚང་མ་ནི་བདེ་སྐྱིད་དང་ལྡན་པ་ཡོང་བར་གྱུར་ཅིག། ཚོ་ལ་རྣམ་པ་ཡང་དག་པར་མངོན་པར་རྫོགས་པར་འཚང་རྒྱ་བར་གྱུར་ཅིག། དོ། བཟའ་བ་ཕུལ་བའི་བསོད་ནམས་ཀྱིས། ཁ་དོག་གཟི་བརྗིད་ལྡན་པ་དང་། རོ་བརྒྱ་བཟོད་པའི་ཟས་རྙེད་ཅིང་། བསམ་དོན་ཟས་ཀྱིས་འཚོ་བར་ཤོག། ས། བཏུང་བ་ཕུལ་བའི་བསོད་ནམས་ཀྱིས། ཉོན་མོངས་བཀྲེས་ཀུན་ཞི་གྱུར་ཅིག། སྦྱིན་སོགས་ཡོན་ཏན་ལྡན་པ་དང་། བཀྲེས་ཀུན་ནད་རྣམས་མེད་གྱུར་ཅིག། རྣམ་པར་ཕུལ་བའི་བསོད་ནམས་ཉམས་པ་ཉེས་བགྱིས་ཀྱི། སྦྱིན་བདག་ལ་ནི་ཡོངས་རྫོགས་ཤོག། སྦྱིན་པ་རྒྱ་ཆེན་གྱུར་པ་འདི་ཡིས། ཡོད་ལེ་འགྲོ། སྦྱིན་པ་འདི་ཡི་བསོད་ནམས་གང་ཟག། སྦྱིན་པ་འདི་ཡི་བསོད་ནམས་ཀྱིས། སངས་རྒྱས་བསྟན་པ་དེ་གྱུར་ཏེ། དགའ་བོ་ཉེ་འཁོར་ལ་སོགས་པ། གཉུག་མར་གནས་པའི་ལྷ་རྣམས་དང་། རྒྱལ་པོ་སྦྱིན་བདག་རྣམས། གཞན་ཡང་མགྲོན་གྱིས་གནས་པ་རྣམས། ཚེ་རིང་ནད་མེད་ཕུན་སུམ་ཚོགས། གཏན་དུ་བདེ་བར་སྐྱེ་བར་ཤོག། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་ཀྱང་། བསོད་ནམས་ཡེ་ཤེས་ལུས་ངེས། དམ་པའི་སྐུ་གཉིས་ཐོབ་པར་ཤོག། འབད་དང་རྩོལ་བ་མི་དགོས་པའི། ཡིད་བཞིན་ནོར་བུ་དཔལ། སེམས་ཅན་རེ་བ་སྐོང་མཛད་པའི། བསམ་པ་ཆོས་བཞིན་འགྲུབ་པར་མཛོད། ཐམས་ཅད་ནམ་མཁའ་མཛོད་བཞིན་དུ། ལོངས་སྤྱོད་ཆགས་པ་མེད། རྩོལ་བ་མེད་ཅིང་ཐོགས་མེད་པར། རང་དབང་དུ་ནི་སྤྱོད་པར་ཤོག། སྐྱོ་ཚ། འོ་ད་དེ་ཟུག་གི་བསམ་པ་གཏོང་ཨེ། སྐྱོ་ཚ། ད་བསྔོ་བ་ཅོ་ཟེར་ནས་ས། སྐྱེ་གྱུར། སྐྱེ་བ་ཉམས་པ་མེད་པ། གོང་ནས་གོང་དུ་འཕེལ་བར་ཤོག། ཕ་མ་སེམས་ཅན་ཐམས་ཅད་བདེ། ལྡན་གྱུར་ཅིག། ངན་འགྲོ་ཐམས་རྟག་ཏུ་ལྟུང་བ་དང་། བྱང་ཆུབ་སེམས་གང་ན་སུ་བཞུགས། དེ་དག་ཀུན་གྱི་སྨོན་འགྲུབ་གྱུར་ཅིག། འཇམ་དཔལ་དཔའ་བོས། གང་ལ་མཆོག་ཏུ་བསྔགས་པ་འདི། བདག་གཞན་དགེ་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་བསྔོ་བར་བགྱི། སྟོན་པ་འཇིག་རྟེན་ཁམས་སུ་བྱོན་པ། བསྟན་པ་ཉི་འོད་བཞིན་དུ་གསལ་བ། བསྟན་འཛིན་ཕུ་ནུ་བཞིན་དུ་མཐུན་པ། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། ཕྱག་འཚལ་བ་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ། དགེ་བ་ཅུང་ཟད་བདག་གིས་ཅི་བསགས། ཐམས་ཅད་རྫོགས་པའི་བྱང་ཆུབ་ཆེན་པོ། འོ་ཡ། ད་ཡང་ཚེ་འདས་ཚེ་ལས་འདས་པ་ངག་དབང་ཆོས་སྒྲོན་ཞུ་མཁན་ཅིག་ཡིན་ན་ཇུས་སང་ཕུལ་ཏེ་ཡོད་མ་ལ། དེ་ནི་བསྔོ་བ་སྦྱོར་ཚར། དེ་ནི་ཕྱག་ཕུལ་ན་ཕྱག་ཕུལ་ལེན་ཕུལ་ལེན་དང་ཨ་ནི་ཚང་མ་སྨོན་ལམ་བཏབ་ཡིན་བཏབ་ཡིན་ཞིག་སྐྱོད་དེ། ཡ་ཇུ་ལེ་ཇུ་ཐུགས་རྗེ་ཆེ། འདི་ཙམ་མིན་ན་སུ་ཚོ་འདི་ཉིན་འོ་ཐུགས་རྗེ་ཆེ། ཟེར་མཁན་ནི་ཡང་ཁོང་ནི་ཚོགས་པ་ཅིག་འདུག་ལེ། དེ་ནི་ཁོང་ནི་ཕྱོགས་ནས་དག་ས་སྐྱེམས་ཆུ་བོ་ནང་ཇུས་ཅིག་ཅིག་ཕུལ་ཏེ་ནོག་ལེ། དེ་ནི་ཁོང་ལ་ང་ཅག་ལེ་ཕུ་དེ་ཕྱོགས་ནས་མགུལ་དར་ཅིག་ཕུལ་ཡིན་བསམ་ལེ། དེ་ནས་སན་ཇུ་ཨ་དི་ཏི་ཀ་རི་བི་ནོད་ཀུ་མར་བསོད་ནམས་གྲགས་པ། ནེ་པ་ལི་ཨེཀ་ཏ་ས་མིད་བྷ་རད་ལེ་ན་གར་ས་མི་ཏི་ཚོགས་ནས་ལེ། སན་ཇུ་བི་ནོད་ཀུ་མར། སོ་ནམ་ཏ་མག། སོ་ནམ་ཏ་མང་། དེ་ནས་ཡང་ཇུས་ཅིག་ཅིག་དག་ས་རང་ཨི་ཀ་ཕུལ་ཏོག་ལེ། མུ་ཏུབ་རྣམ་རྒྱལ་ནུབ་ར་ཏི་རིད་ནས་བཞུགས་ཏེ་ནོག་ལེ། ཁོང་ཡོད་ན་ཨི་ཀ་ང་ཅག་མགུལ་དར་ཅིག་ཕུལ་འདུག་ལེ། དེ་ནས་ཚོགས་པའི་ལེ་གོ་ཇག་ཚོགས་པ་སློབ་དཔོན་ཚོགས་པའི་དེ་ནས་རྐྱང་ཕྱག་ཚོགས་པའི་སློབ་དཔོན། དེ་ནས་སྐྱབས་སྒོ་ཕྱག་ནང་སྐྱབས་ཕྱག་ཕེབས་མཁན་ནི་ཆོས་གྲོགས་ཚང་མ་ལ་དང་པོ་ད་རྗེས་སུ་ཡི་རང་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་པོ་སྐྱོད། དེ་ནས་ང་ཏང་ངོ་ནི་དེ་སྦྱིན་བདག་ཀུན་ལ་དེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ། ཏེ་ནེ་ཅི་ཞུ་ན་ཏེ་ནེ་ཁོང་མེད་པ་ཏེ་ནེ་ང་ཏང་ཨི་ཟ་ཅིག་ཆོས་ཚོགས་འཛོམས་མ་ཨིན་ནང་ཏེ་ནེ་ང་ཏང་ཨི་གོ་ཆག་ནང་རྐྱང་ཕྱག་པོ་བདེན་པ་ཏེ་ནེ་ང་ཏང་ཨི་འོ་བརྒྱལ་མཛད་ཅེས་པོ་བདེན་པ་ང་ཏང་ཨི་ཆོས་ཟླ་དང་པོ་ང་ཏང་ཙམ་ཞིག་རྩ་ཅན་ཨིན། ཏེ་བོ་ང་ཏང་མི་རེ་རེ་ཞིག་ཁག་ཨིན་ཀྱག། ཏེ་བོ་ཉེ་ཞ་ཚང་མས་མཛད་ཅེས་པ་རྗེས་སུ་རང་ཞུ། བདེན་པ་ཏེ་ནེ་ང་ཏང་ཨི་ཙོགས་སྐབས་མེད་ན་ཚེ་གཅིག་མ་ནེ་ཐོབ་མེད་ཀྱག། འདི་ང་ཏང་ཆོས་ཚོགས་ཚང་གི་ནང་པ་ཚང་གི་མི་རེ་རེ་ཞིག་ཁག་ཨིན་ཀྱག་གི་ང་ཏང་ཨི་ཆོས་ཟླ་དང་པོ་ང་ཏང་ཅི་ལེ་རྩི་འོ་ཤེས་པོ། ཏེ་ནེ་ང་ཏང་ནད་ཉམས་ཡོད་ཀྱག། ཏེ་ཟ་ཏན་ཅིག་ག་ཁོ་གཞུང་ཚོགས་གྲ་སྒྲིག་པའི་བཀའ་ཁྱབ་ནང་བཞིན་ལག་ལེན་ནང་མཛད་དགོས་ཟེར་རོག། ཏེ་ང་ཏང་ང་རྒྱལ་བྱས་ཏེ་ཡང་ཁོང་ཚོ་ཨི་ཟུག་ཞིག་ཁོ་ནི་ནང་བཞིན་ཅིག་ང་ཏང་མཛད་དགོས་ཤེས་པོ་ང་ཏང་ཆོས་ཚོགས་ཚང་གི་ཁག་ཨིན་ཀྱག། བདེན་པ་ཏེ་ནེ་ང་ཏང་ཨི་ཙོགས་ཆོས་ཟླ་བོ་ང་ཏང་ནང་པ་ཚང་མའི་ཁག་ཨིན་ཀྱག། རྩི་ཅེས་པ་ལ་ལེ་མི་རེ་རེ་ཞིག་ག་ལས་ཀ་ནེ་ནོག་གི་ང་ཏང་ཡང་ཆོས་ཚོགས་ཚང་གི་15་གནམ་གང་ངུན་ཆོས་ཟླ་དང་པོ་ཡ་བཞི་པ་མ་རྩི་ན་བདེན་པ་ཏེ་ནེ་ང་ཏང་ཡང་ཆོས་ཚོགས་ཚང་གི་བརྩོན་འགྲུས་ས་ཏེ་བདེན་པ་སྐུལ་མ་མཛད་དེ་ཕྱག་ཕུལ་ལ་འགྲོ་ཡ་དགེ་བ་དགེ་སྦྱོར་ཅི་ཅོ་འགྲོ་ཏེ་ནེ་ང་ཏང་ཚང་མས་ཨི་ཆོས་དུས་བཟང་ངུན་ང་ཏང་རྩི་མཛད་ཅེས་ཏེ་ནེ་ང་ཏང་ཡང་ཀ་དག་ས་ཁོང་ལ་ཐུགས་རྗེ་ཆེ་ཞུན། ཏེ་ནེ་ང་ཏང་ཨི་ཀ་ནེ་ལེ་ཕུ་ཏེ་ཏེ་ནེ་པྲེ་སི་ཌེན་དང་ཏེ་ནེ་ཁོང་ནི་མེམ་བར་ལྷན་རྒྱས་ལ་ལོ་ཆུང་ཏེ་ནེ་ང་ཏང་ཨི་ཀ་ཀོན་སིལ་གྱི་གྲ་སྒྲིག་ཏེ་ནེ་ཁོང་ནི་ཞག་གཉིས་གསུམ་ནེ་ཕར་ལ་གྲ་སྒྲིག་མཛད་དེ་འོ་བརྒྱལ་མཛད་ད་ནོག། ཏེ་ནེ་ང་ཏང་རྐྱང་ཕྱག་ཕེབས་ས་ནེ་ཆོས་ཚོགས་ཚང་མའི་ཕྱོགས་ནེ་བདེན་པ་སྙིང་ནེ་རྗེས་སུ་རང་ཏེ་རྐྱང་ཕྱག་ཕེབས་ས་ནེ་སང་ཏེ་ནེ་དེ་རིང་ན་ 600 700 ཞིག་འདུག་ཨ་ལེ། ཏེ་བོ་ཏན་ཏན་ལ་མན་ཀྱག། ཏེ་ནེ་ང་ཏང་སུ་ཞག་མ་གཉིས་ནེ་སུ་ཞག་མ་བཞི་ནེ་ཡ་སུ་ཞག་མ་ 12 ཞིག་ནེ་ཕར་ལ་ཕྱག་ཕུལ་ནེ་སྐྱོད་ཀྱག། མ་གྱུར་ནམ་མཁའི་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་ནང་ང་ཏང་གཅིག་པོ་ཕྱག་ཕུལ་ཏེ་མ་ནོག། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་ན་ང་ཏང་འགྲོ་བ་རིགས་དྲུག་སེམས་ཅན་མི་རེ་སི་མཉམ་པོ་ཁྲིད་དེ་ཡོད་ཀྱག། དེ་རིང་ཁོང་ནི་ཀ་ཁོང་ཚོ་ཡི་གྲལ་པོ་དེ་ནི་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་དེ་ནི་ཁོང་ནི་སྦྱིན་བདག་མཛད་དེ་ནོག། བདེན་པ་ང་ཞའི་སྙིང་ནེ་རྗེས་སུ་རང་ཞུ། ཉེ་ཞ་ཚང་མ་ལ་བཀའ་དྲིན་ཆེ་སྐུ་དྲིན་ཆེ། ཉེ་ཞ་ཐུགས་རྗེ་སྐུ་དྲིན་ལ་དེ་རིང་ཨི་ཟ་ཚེ་ཆོས་ཚོགས་འཛོམས་ཏེ་ནོག་ལ་ལེ། དེ་བ་དེ་ནི་ང་ཏང་དག་ས་ཁོང་ནི་པྲེ་སི་ཌེན་ལེ་ཕུ་ཏེ་དེ་ནི་ཁོང་དེ་ནི་ང་ཏང་མཇལ་དར་ཅིག་ཨ་ཅོ་རིན་ཆེན་ལེ་ཕྱག་ནེ་འོ་བརྒྱལ་མཛད་དེ་ན་ལ་ལེ། ཐུགས་རྗེ་ཆེ། འོ་དེ་ནང་དེ་ནེ་ང་ཏང་ཁག་ཤལ་ཚོགས་པའི་ཁག་ཤལ་ཡུལ་པའི་དེ་ནེ་ང་ཏང་ཀ་མང་ཇའི་ལོ་ཆུང་གྲ་སྒྲིག་མཛད་ད་ནོག། ཨིན་ནང་དེ་ད་ལོ་ཡི་མང་ཇའི་དེ་ནེ་ཨི་ཟུག་པོ་ཐོད་པོ་དེ་ནེ་ང་ཏང་ཨི་ཟུག་ཅི་ནོག་ང་ཏང་སློབ་དཔོན་ཟུར་པ་དེ་ནེ་ཨ་བ་བྱང་ཆུབ་རབ་བརྟན་ལེ་གྲོངས་ཀ་ནེ་དེ་ནེ་ཁོང་ནི་ཕུལ་ཏེ་ལོ་ཞོ་རག། དེ་ནེ་ཁོང་ཨང་དེ་ནེ་ང་ཞ་ཚང་མས་རྗེས་སུ་རང་བདེན་པ་སྐུ་བཀའ་དྲིན་ཆེ་ཐུགས་རྗེ་ཆེ་ཞུ། དེ་ནེ་ཡང་ས་ས་ཐུགས་རྗེ་ཆེ། ཐེང་ཀིའུ། ཨོ་ལེ། ཨ་ཅོ་ལེ། ཨོ་ལེ། མཇལ་དར་ཟེར། དེ་ནེ་དག་ས་ཅི་ལ་ལེ་ནེ་པཱལ་ཨེག་ཏ་ས་མ་ཅི་ཁོང་ལའང་དེ་ནེ་ང་ཏང་ཡང་གོ་ཆག་ཆོས་སྡེ་ནང་དེ་ནེ་རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནེ་ཐུགས་རྗེ་ཆེ་བཀའ་དྲིན་ཆེ། བདེན་པ་དེ་ནེ་ང་ཏང་ལེ་ཕུ་ཏེ་ཡུལ་མང་པོ་ཞིག་ནེ་དེ་ནེ་ཉེ་ཞའི་ལས་མི་མང་པོ་ཞིག་ཕེབས་ཏེ་འདུག། བདེན་པ་ཉེ་ཞ་ཚང་མ་ཐུགས་རྗེ་ཆེ་བཀའ་དྲིན་ཆེ། དེ་ནེ་ཉེ་ཞའི་དེ་ནེ་ཀུན་སློང་བཟང་པོ་ལེ་ཉེ་ཞ་ཐུགས་རྗེ་སྐུ་དྲིན་ལ་དེ་ནེ་ང་ཡ་ཨི་ཟ་ཅི་ཕྱག་ཕུལ་ཅེས་སི་སྐབས་ཐོབ། བདེན་པ་རྗེས་སུ་རང་དོ་མན་པ་དེ་ནེ་མདང་ཞག་མང་པོ་ཡོད་ཕར་ལ་དེ་ནེ་ང་ཏང་ཇ་ག་ཇ་གའི་ཀ་ལ་ལེ་གསོལ་ཇ་ཕུལ་ཁན་ཇམ་ཕུལ་ཁན་མ་མང་པོ་ཞིག་ཚོགས་པ་ནང་ཨི་ཟུག་མི་མང་པོ་མི་མང་མང་པོ་ཞིག་དེ་ཚང་མ་ལ་དེ་ནེ་ང་ཞ་གོ་ཆག་ཆོས་སྡེ་ནང་རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནེ་སྙིང་ནེ་རྗེས་སུ་རང་ཉེ་ཞ་ཐུགས་རྗེ་ཆེ་བཀའ་དྲིན་ཆེ་ཞུ། ཐུགས་རྗེ་ཆེ་ཞུ་ལེ། དེ་ནེ་དགེ་བཤེས་སྐུ་མདུན་ལ་དེ་ནེ་ལོ་ཆུང་ང་ལ་ལེ་དགེ་བཤེས་ཚེ་དབང་ལེ་ནམ་ཞིག་ང་ཏང་ཨི་ཟུག་ཞིག་ཁོང་ལ་བཀའ་འདྲི་ཞུ་ནང་དགེ་བཤེས་སྐུ་མདུན་མ་ནེ་ཐུགས་ཡང་མོ་ནང་པོ་ང་ལ་ཨ་བོ་ནེ་མ་ནེ་ཕེབས་འདུག་བ་ལེ། བདེན་པ་དེ་ནང་དགེ་བཤེས་སྐུ་མདུན་ལ་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ན་ལ་ལེ། བདེན་པ་དེ་ནེ་ང་ཏང་ནམ་ཞིག་དགེ་བཤེས་སྐུ་མདུན་ལ་མ་ནེ་ཨ་ཀ་དགེ་བཤེས་སྐུ་མདུན་མཇལ་ལ་མ་ཕེབས་ན་དེ་ཁྱོད་ཀྱི་ཧུན་ཅིག་ས་ལ་ཅི་བ་འདུག་བ་ལེ། དེ་ཕི་ཡ་ང་ཏང་ཚང་མས་ཁོང་ནེ་སྐུ་དྲིན་བརྗེད་དགོས་ཤེས་མ་ནོག། ཁོང་ལ་ཐུགས་རྗེ་ཆེ་བཀའ་དྲིན་ཆེ་དགེ་བཤེས་ཕྱག་འཚལ་ཞུ་ལེ། ཨི་ཟུག་ཅོ་རག་གི་ད་ལོ་དེ་ནེ་ང་ཏང་ཡང་སྦྱིན་བདག་མ་མང་པོ་ཞིག་འདུག་ག་ལ་ལེ། མཇལ་དར་ཕུལ་དགོས་ཤེས་མང་པོ་འདུག། ཚང་མ་ཁོང་ནེ་སྙིང་ནེ་རྗེས་སུ་རང་དག་ས་ཕུལ་ལོ་བས་དེ་ནེ་མི་ང་ཏང་ག་དག་ས་ནེ་པཱལ་ཨེག་ཏ་ཀ་མི་ཊི་ཁོང་ཕུལ་ལོག་སྐྱོད་པ་ཁོང་ལ་ང་ཏང་རྗེས་སུ་རང་ཅོ་ཅེས་མ་ནེ་ཡང་ང་ཏང་ར་ནང་ཀུ་ལི་མ་མང་པོ་ཞིག་འདུག། ཁོང་ཚང་མ་ལེ་ཕུ་ཏོ་དང་དེ་ནེ་ང་ཏང་རྐྱང་ཕྱག་ནང་གོ་ཆག་ཚང་མའི་ཕྱོགས་ནེ་རྗེས་སུ་རང་བཀའ་དྲིན་ཆེ། ཉེ་ཞ་དེ་མཇལ་དར་བོ་མི་ཕུལ་ཅེས་ཟེར་ནོག། ཐུགས་རྗེ་ཆེ་ཞུ་ལེ། ཡ་སྦྱིན་བདག་གི་སྦྱིན་བདག་ཡོད་ཟེར་ན།